ສະບາຍດີພໍ່ແມ່ພີ່ນ້ອງທັງຫຼາຍ, ມື້ນີ້ມາພໍ້ກັບສາວນາງອີກແລ້ວເນາະ. ນາງຊິພາມາກິນອັນນີ້ເດີມື້ນີ້ ຕຳໝາກຫຸ່ງ ຕຳໝາກຫຸ່ງເຫີມ ນີ້ເດີ ນີ້ເຫັນບໍ່ ເຜັດ ແລ້ວກະຊິມີຜັກແກ້ມ ຜັກຂະ ເຫັນບໍ່ ແລ້ວກະມີຜັກຊີ ມະເຂືອ ໂອ້ ຫຼາຍ ຫຼາຍຄັກ. ຂາດບໍ່ໄດ້ກະຄືອັນນີ້ເດີພີ່ນ້ອງ ນີ້ ໄກ່ທອດ ນ້ຳຈິ້ມແຈ່ວ ເຫັນບໍ່ນີ້ ບາດນີ້ກະກິນກັນໄດ້ເລີຍບາດນີ້. ເສັ້ນເຂົ້າປຸ້ນກະຊື້ມາບັກຫຼາຍໆໜຶ່ງນີ້ ໂລໜຶ່ງ ພີ່ນ້ອງເອີຍ. ມາຈວດເຮົາບາດນີ້ ເອົາມາຕົງກາງ ນ້ອງໆຊິໄດ້ກິນນຳ. ຜັກ ເນື້ອເດີ ເອົາຈານມາແດ່ ໃສ່ຜັກໃຫ້. ດຽວແບ່ງຜັກໄວ້ໃຫ້. ມາເດີພີ່ນ້ອງ ມາກິນນຳກັນ. ມື້ນີ້ວັນຢຸດເດ້ ວັນອາທິດ ບໍ່ໄດ້ເຮັດງານ. ມາ ມາ ລົງມື. ນາງກໍມີຈານປະຈຳ. ເທີມາຢູ່ນີ້ລະ. ນາງໄດ້ຜັກ ເຫຼືອໂລດເດີ ເຫຼືອໂລດ. ຕຳເອງເດ້ນີ້ ເຜັດ. ໃຫ້ເບິ່ງໃກ້ໆ. ຂໍອະນຸຍາດໃຊ້ມືເດີພີ່ນ້ອງ. ມື້ນີ້ກະວັນຢຸດ ກິນເຂົ້າກັບນ້ອງໆ ນ້ອງໆບໍ່ຍອມເຜີຍໜ້າຕາ. ເຜັດເນາະ. ບໍ່ຈັງນະ ອຶ້ງບໍ່ນາ ເໜືອເດີ. ກັບແກ້ມ ປີກໄກ່ທອດ. ອັນນີ້ກະທອດເອງໄດ໋ ຂ້ອຍເຮັດເອງ. ຖ້າໃຜຢາກເບິ່ງກະ ຢາກເບິ່ງສູດ ແລະ ວິທີທຳກະໄປເບິ່ງຢູ່ຊ່ອງຜູ້ສາວຝັ່ງຂອງເດີພີ່ນ້ອງ ກົດເຂົ້າໄປເບິ່ງເລີຍ. ຂ້ອຍຊິລົງສູດອາຫານໄວ້ຢູ່ພຸ້ນ ຊ່ອງນີ້ກິນໂຊ. ຂາຍຫຍັງວະ? ສະມາເຜັດຄັກແທ້ວະ. ປີກໄກ່ແຊບບໍ່? ໂອ້ຍ ເຜັດແຮງໝາກພິກຫາວ. ຄັນຄໍ. ຊີ້ ມີເຂົ້າໜຽວພ້ອມເດ້ພີ່ນ້ອງເອີຍ. ມື້ນີ້ວັນຢຸດ ຕັ້ງແຕ່ເຊົ້າເຮົາກໍໄດ້ກິນເຂົ້າເຊົ້າ ນະເວລານີ້ບ່າຍ 3 ໂມງ. ໂອ້ ຄັນໄດ້ລະສູ ເວົ້າເລີຍ. ຊິຫຍິບຊ້ອນກາງ. ແມ່ນຫຍັງ? ຈະຫຍິບຊ້ອນກາງໄປຕັກ. ອ້າວ ຊ້ອນຕາຂອງລະ? ອັນກິນຫຍັງ? ລາບກະຕອງ. ໂອ້ຍ. ໂອ້ຍ ຂໍອະໄພພີ່ນ້ອງ ໝາກພິກຫ້າວ ຄັນຄໍ. ສຽງເຂົາເລີຍ. ສຽງເດັກ. ຫິວເຂົ້າແຮງ. ຕັ້ງແຕ່ເຊົ້າຈົນບ່າຍ ເຮົາກໍໄດ້ກິນເຂົ້າເຊົ້າ ເຂົ້າບ່າຍ ເຂົ້າເຊົ້າ ເຂົ້າບ່າຍ ເຂົ້າເພນ ລວບຕຶງເລີຍ. ປາຫອມພີ່ນ້ອງນີ້. ດຽວໄປແມ່ກິນເຜັດ. ໃຄຢູ່ເມັດໃຫຍ່ ໄປຕະຫຼາດນັດແມ່. ຈະຊວນໄປໃດນະ ຂໍແຫຼະ. ເຖິງບໍ່ເຂົ້າປຸ້ນ? ເອົາມາ. ເປັນຫຍັງ? ເຜັດ. ກໍຊິຫຼັກຫຼາຍສຽງເຄື່ອງບິນແດ່ເດີພີ່ນ້ອງ ເພາະວ່າຂ້ອຍຢູ່ໃກ້ສະໜາມບິນ. ຜູ້ໃດເຂົ້າມາໃໝ່ກະຝາກກົດຕິດຕາມໃຫ້ເດີພີ່ນ້ອງ ດັນໃຫ້ມັນຮອດ 1000 ໄວໆແດ່ ກະຊິພະຍາຍາມເຮັດຄລິບລົງເລື້ອຍໆ. ຖ້າມີເວລາ. ເພາະວ່າເຮັດງານຈັນຫາເສົາ ວັນທິດຈັ່ງຊິມີໂອກາດໄດ້ຢຸດເນາະ. ຄັນວ່າງໆ ບໍ່ໄດ້ໄປໃສກະຊິພະຍາຍາມເຮັດຄລິບລົງໃຫ້ພີ່ນ້ອງເບິ່ງ. ກໍມາເປັນກຳລັງໃຈໃຫ້ກັນແດ່. ເຜັດ. ເຜັດອະ. ຈັກນາທີລະ? 12 ນາທີ. ຢ່າເພິ່ງເບື່ອກັນເດີພີ່ນ້ອງ. ມາເດີພີ່ນ້ອງເດີ ຕຳບັກຫຸ່ງ. ແຂກຮັບເຊີນວ່າຊັ້ນຕິ. ລາບປາ ລາບປາຕອງ ປາຕອງດາວ. ແລ້ວຊິມີຄລິບກິນໂຊຢູ່ເດີພີ່ນ້ອງ ລາບປາຕອງ ປາຕອງກາຍນັ້ນແຫຼະ. ເປັນຕາແຊບ. ໄກ່ທອດ ທອດບັກຫຼາຍໆ ໄດ້ໄກ່ໂລໜຶ່ງພຸ້ນໃດ໋ນີ້ທອດ. ຕຳບັກຫຸ່ງກໍເຕັມຖາດຈົນຊິເບິດແລ້ວເດ້ພີ່ນ້ອງ. ໃກ້ແລ້ວ ໃກ້ແລ້ວ ໃກ້ຊິຮອດເສັ້ນໄຊແລ້ວ. ເບິ່ງຜັກບໍ່? ເຜັດບໍ່? ແຊບ ລາບປາ ລູກໂດດ ເອົາໄວ້ຄັກ. ເຄື່ອງບິນມາອີກແລ້ວ. ໄກ່ທອດກໍແຊບພີ່ນ້ອງເອີຍ. ຂ້ອຍເຮັດຄລິບລົງແລ້ວ ຊ່ອງສູດມັນນະ ວິທີການທຳ ສູດຫຼາຍໆຢ່າງເນາະ ເມນູຫຼາຍໆເມນູກະ ທັງອາຫານບ້ານເຮົາ ອາຫານໄທ ອາຫານອີສານ ເຂົ້າໄປເບິ່ງໄດ້ເດີ ຊ່ອງ ຊື່ຊ່ອງວ່າຜູ້ສາວຝັ່ງຂອງ. ກົດເຂົ້າໄປເບິ່ງໄດ້ເລີຍພີ່ນ້ອງ ແລ້ວກໍຝາກຕິດຕາມໃຫ້ນຳແດ່. ເຂົ້າມາເບິ່ງກັນຫຼາຍໆ ແລ້ວກໍກົດກະດິ່ງໃຫ້ນຳເດີພີ່ນ້ອງ ຖ້າເຂົ້າມາແລ້ວກໍໄດ້ ໃຫ້ມັນຮອດ 1000 ຊັບໄວໆ. ກໍຊິພະຍາຍາມອັບຄລິບລົງເລື້ອຍໆ ຖ້າມີເວລາວ່າງເນາະ. ເພາະວ່າເຮັດງານກໍເລີກຄ່ຳ. ມື້ເຊົ້າໄປຕະຫຼາດກໍເອົາຜັກຄະຄັກເນາະ. ກຳລະ 8 ບາດນະ. ຊື້ຢູ່ບ້ານເຮົາ ແຖວໝ່ອງເຮົາຢູ່ນີ້ ກຳໜຶ່ງ 15 ບາດເນາະ. ເຜັດ. ຫານ້ຳເລີຍ. ເອີ ມັນຕ່ຳລົງໄປທາງນັ້ນເນາະ. ຫຶ? ມັນຕ່ຳລົງໄປ. ອີຫຍັງ? ໂຕະ. ບ້ານມັນອຽງ. ໂອ້ 16 ນາທີແລ້ວໄດ໋. ແຊບເດີພີ່ນ້ອງ. ຈິງໆ ມີນ້ອງສາວກິນນຳຢູ່ເດ້ພີ່ນ້ອງ ເພິ່ນຫາກອາຍ ເພິ່ນຍັງບໍ່ພ້ອມຊິອອກກ້ອງ. ຜູ້ເວົ້າຢູ່ກໍອາຍຄືກັນແຫຼະ ເວົ້າຜິດເວົ້າຖືກຢູ່ ຂັດໆເຂີນໆ. ມັນເລີຍ ກິນກັບຕຳບັກຫຸ່ງເຂົ້າກັນຄັກເນາະ. ຝົນຊິຕົກ ຄຶ້ມໆ. ໄປຕະຫຼາດມື້ເຊົ້ານີ້ກໍຫຼາຍໆ ຢາກຊື້ຫູຟັງບໍ່ໄດ້ເພິ່ນມື້ເຊົ້າ ບອກໃຫ້ລໍໄປຊື້ອາມອນ ອາມອນ. ລໍບໍ່ໄດ້ ໃຈຈະຂາດ. ດັງບໍ່ລະ? ດັງ. ທຸ່ມຢູ່ບໍ່ລະ? ແຫຼມ. ໄມ່ ໄມ່ແຫຼມ ພໍດີ. ແຕ່ບາງອັນນະ ຊື້ມາໂຄດແຫຼມ. ສຽງເພີ່ມຂຶ້ນບໍ່ໄດ້. 99. 99. ຂໍເຂົ້າໜຽວແດ່. ເຂົ້າໜຽວຫວດໜຶ່ງກະເບິດພີ່ນ້ອງເອີຍ. ກິນເຂົ້າລະແຊບ ກິນຫຼາຍຄົນແຮງແຊບ. ລາບປາ ລາບແລ້ວ ຈະເອົາໄປຂົ້ວ ແຕ່ຈິງເຮົາກິນດິບກັນ. ບໍ່ກ້າກິນດິບ. ໂຫຼດຕາມ. ເຜັດ. ປີກໄກ່ນະ ໂຄດແຊບເລີຍເນາະ. ອາທິດໜ້າຈັດ. ອາທິດໜ້າຈັດໃໝ່ອີກແລ້ວ ວັນຢຸດ. ນ້ຳຈິ້ມກໍແຊບ. ທອດປີກໄກ່ໂລໜຶ່ງເບິດພີ່ນ້ອງເອີຍ ກິນຢູ່ສີ່ຄົນ. ຕຳກັບຕຳບັກຫຸ່ງເຫີມ ເຂົ້າກັນຄັກ. ຝົນຊິຕົກເລີຍບາດນີ້ ມືດມາອີກແລ້ວ. ຄິດແຕ່ວ່າແມ່ ກ້ອງຢູ່ພີ້ແມ່ ຂ້ອຍກໍມອງຢູ່ພີ້ ຍັງບໍ່ຊິນ. ປົກກະຕິຢູ່ແຕ່ເບື້ອງຫຼັງ ບໍ່ເຄີຍຢູ່ເບື້ອງໜ້າ. ເອີ ແມງວັນ. ພໍແລ້ວມັ້ງ ມັນຍາວ ພີ່ນ້ອງຊິເບື່ອ. ດຽວໄປດູ ໂອ້ຍ ຈະແມ່ນອັດຄລິບຍາວເນາະ. ຢ່າພາເບື່ອກັນເດີພີ່ນ້ອງເດີ. ພໍແລ້ວ. ມີຫຍັງກະຕິກັນມາໃຫ້ກຳລັງໃຈນາງແດ່ ຊິໄດ້ມີກຳລັງໃຈເຮັດຄລິບ ອັດຄລິບລົງເນາະ. ເອົາອີກຄຳສຸດທ້າຍ ກ່ອນຊິລາຈາກພີ່ນ້ອງ. ເຜັດ. ຄັກພີ່ນ້ອງເອີຍ ບັດນີ້ກະຊິຂໍລາແລ້ວໃດ໋ ມັນຍາວໂພດ ດຽວຊຸມເຈົ້າຊິລຳຄານຂ້ອຍເນາະ. ຕຳບັກຫຸ່ງກະໃກ້ແລ້ວແຫຼະ ໃກ້ຊິເບິດແລ້ວແຫຼະ. ປີກໄກ່ກະເຫຼືອຢູ່ສາມໜ່ອງວ່າຊັ້ນ ສາມປີກ. ກະສຳລັບຄລິບນີ້ກະຊິຂໍໂຕໄປກ່ອນເນາະ ຖ້າໃຜມັກກະຢ່າລືມກົດ ຂໍອະໄພ ຖ້າໃຜມັກກະຢ່າລືມກົດກະດິ່ງໃຫ້ນຳເດີພີ່ນ້ອງ ກົດຊັບສະໄຄຣບຫຼາຍໆເຂົ້າມາ ດັນໃຫ້ມັນຮອດ 1000 ໄວໆເນາະ ນາງກະຊິໄດ້ມີກຳລັງໃຈເຮັດຄລິບໃຫ້ຊຸມເຈົ້າເບິ່ງ. ຖ້າຢາກໃຫ້ກິນຫຍັງໃຫ້ເບິ່ງກະຄອມເມັນມາ ແລ້ວກະຖ້າໃຜຢາກໄດ້ ສຳລັບຄົນທີ່ຢາກໄດ້ສູດອາຫານເນາະ ອາຫານບ້ານເຮົາ ອາຫານອີສານ ລາວອີສານ ໄທອີສານ ແລ້ວກະອາຫານໄທ ກະຝາກເຂົ້າໄປກົດຕິດຕາມຢູ່ຊ່ອງຜູ້ສາວຝັ່ງຂອງເດີພີ່ນ້ອງ. ນາງເຮັດຄລິບໄວ້ລົງຫຼາຍເຕີບ ອັນນັ້ນກະຊ່ອງກະຄົນຕິດຕາມກະຫຼາຍເຕີບແລ້ວ 30,000 ກວ່າແລ້ວເນາະ. ກະຝາກໄປເປັນກຳລັງໃຈໃຫ້ນາງແດ່ ນາງມີສອງຊ່ອງ. ສຳລັບຊ່ອງນີ້ກະກິນໂຊຢ່າງດຽວ ສູດອາຫານຊິບໍ່ໃຫ້ເນາະ. ສຳລັບມື້ນີ້ກະຊິຂໍໂຕໄປກ່ອນເດີພີ່ນ້ອງ. ຄລິບໜ້າ ຄລິບນີ້ສ່ຳນີ້ ຄລິບໜ້າພໍ້ກັນໃໝ່. ບາຍບາຍ. ເຜັດແລ້ວກະເວົ້າຜິດເວົ້າຖືກ. ສະບາຍດີ. ບາຍບາຍ.